เอออารมณ์แม่หมิงล่ะวะจนเราวันนี้อ่ะที่อเหมี่ยวกวนนี่ตองท่าได้ตัวนี้ตัวป่ะเนาะจนเราเลเนี่ยเดนเนี่ยจนเราเหมี่ยวกวนส่วนเลตะลีจนเราเลยาได้เลโอ้จนเราเลเนี่ยป้องมาส่วน8 8ตะโลบ่ายป่ะเนาะเออจนเรา9เนี่ย3ญาเนี่ยป้องเหมี่ยวมาส่วน3ญาป่ะเนาะ3ญาโอ้จนเราเลပြီးတော့9เนี่ยป้องมาအဲ့နဲ့ပေါ့ရင်ငါရတယ်ငါတလုံးပိုင်းပါနော်သူကတော့ဒါ CD method နဲ့ကျွန်တော်ပေါင်းသွားမှာပါငါတလီငါပါနော်ငါကိုကျွန်တော်တို့6ပေါင်းမယ်ဆိုရင်ကျွန်တော်တို့1ရတယ်ပေါ့နော်1ရတဲ့အခါ1တလုံးပိုင်းပါနော်1တလုံးပိုင်းကျွန်တော်တို့1နဲ့4နဲ့မြောင်းမယ်ဆိုရင်4ရတယ်နော်4ကိုကျွန်တော်တို့ခွန်ပေါင်းคอมบอยเตยาเลยป่ะเนาะเจตะลงบายยาเอ3ญาโอ3เนี่ยเหมี่ยวเอง3ญายาเลยนะ3ญาโอจารย์เราบาป้องเลยส่วน8ป้องมั้ย4 5 6คนพี่8ป้องมั้ย8ป้องเนี่ยก็จารย์เรา8ยาเลยนะ8ဆိုတော့နောက်นี้จารย์เรา8ตะลงบายนะถ้าส่วน9 8ลีส่วนนะจอมโฟนเนี่ยเอราตัดนะจารย์รู้8เนี่ย9เนี่ยเหมี่ยวมั้ยส่วน9 8 4 56ส่วน6อยู่เลยจารย์รู้9ป้องเลยสรุป900เลยป่ะเนาะ900เนี่ยก็900ตะลงป่าเลย56 4 30ส่วน3ญาอยู่เลยပေါ့3ညနဲ့ပေါင်းတယ်အဲကျွန်တော်တို့နောက်နေ့မှာ3ညတလုံးညနေဘက်မှာပါလာတယ်ပေါ့နော်ဒါဆိုရင်ဒီနေ့မှာဆိုရင်6 3ညလीပေါ့နော်3ညဆိုရင်ဒါကျွန်တော်တို့9 3ညပြီးရင်1ပေါင်းမယ်ဆိုတော့ဒီနေ့1တလုံးပိုင်းပေါ့နော်မနေ့ပိုင်းက96ထွက်သွားပြီဆိုတော့ဒါကျွန်တော်တို့ညနေပိုင်းမှာ1တလုံးပိုင်းလို့ကျွန်တော်တို့ယူလို့ရတယ်အဲပြီးရင်ကျွန်တော်မနေ့ကညတင်ထားတယ်ဒီနေ့တရက်လုံးနှစ်ကောင်းတယ်ဆိုတော့တင်းနဲ့နှစ်နဲ့ကျွန်တော်တို့ကတ်ပြီးတော့အားလုံးထိုးကြပါတော့နော်အားလုံးကျေးဇူးတင်ပါတယ်